ສຶກໃຕ້ແຫຼງສັ່ງສອນສຶກຂັງ KA ແລະ ສຶກ PDF. ສຶກໃຕ້ແຫຼງ SNA ເອົາແຮງສຶກເຂົ້າຕຶກຊິມເອົາຕັບປັງຊາວສຶກຂັງ KA PDF ທີ່ຮິມລົງຕົງໃນທົ່ງໜອງຫຼົງແມ່ໄມ້. ເມື່ອໃນວັນທີ 2/7 ເດືອນ 2026 ນັ້ນ ຕອນຍາມກາງໃນ 8 ໂມງປາຍນັ້ນ ຢູ່ທີ່ງາຕັບສຶກໃຕ້ແຫຼງ SNA ແລະ ສຶກຄົນເມືອງໂຮມກັນເສ ເຂົ້າກວ່າລໍຕຶກຊິມເອົາຕັບປັງຊາວສຶກຂັງ KA PDF ອັນມີໄວ້ທີ່ຮິມເວງລົງຕົງ ທົ່ງໜອງຫຼົງແມ່ໄມ້ ໃນເຈເວງເມືອງຍາງ ນາລິນ ພີ່ນ້ອງໃຕ້ແຫຼງໃນ ຄົນພື້ນທີ່ເຂົາລາດແນດັ່ງໃນ. ປາງຕຶກອັນເປັນກວ່າເມື່ອວັນນັ້ນ ຝ່າຍສຶກໃຕ້ແຫຼງ SNA ເຂົາເຂົ້າຊິມເອົາໄດ້ຕັບປັງຊາວສຶກຂັງ KA PDF ສອງທີ່ ອັນມີທີ່ພື້ນທີ່ອັນຮ້ອງວ່າ ກຸງປັດຕະແມ ແລະ ກຸງໂຫຜາ ອັນມີຮິມເວງນັ້ນເສ ຝ່າຍສຶກຂັງ KA PDF ຕາຍສີ່ກໍເສຍອຳກາ ຊິມໄລ່ປາເຄື່ອງກອງກາງກຳພອງ ໄລ່ຮູ້ດັ່ງໃນ. ກຸງປັດຕະແມໃນມີພາຍຫຼັງໂຮງຢາເວງລົງຕົງ ອັນຈຸ້ມສຶກຂັງ KA PDF ເຂົາ ອັນຫາງແຮນເຕເຮັດກ້ອງພລາໄວ້ທີ່ກ້ອງລອຍນັ້ນເສ ມີຈຸ້ມສຶກຂັງ KA PDF ເຂົາມາປັກເຊົາໄວ້ຢູ່. ທີ່ນັ້ນນັ້ນ ອຳໃຈໃນເວງລົງຕົງແລ ເຮືອນເຢຄົນພື້ນທີ່ເຕອຳຕຸ້ມເຕີສັງດັ່ງເກົ່າ ອັນເຂົາກວ່າເຂົ້າຕຶກຕັບປັງຊາວ KA PDF ຕັ້ງໃນ ເມື່ອຫຼຽວມີຢູ່ສາມຈຸ້ມໂຮມກັນເສລໍຕຶກໄວ້ອໍ. ຄົນພື້ນທີ່ລົງຕົງກໍໜຶ່ງລາດແນດັ່ງໃນ. ກອບໃນແລ ຈຸ້ມສຶກຂັງ KA PDF ແລະ ສາຍສຶກເສືອເຜິກ ຕັບສຶກເຊື້ອຊາດໃຕ້ແຫຼງ SNA ອີກທັງຕັບສຶກຄົນເມືອງໃນພື້ນທີ່ສາມຈຸ້ມເຈົ້າໃນ ເປັນປາງຕຶກກັນໄວ້ຢູ່. ສືບລາດແທງວ່າ ເອັນແຮງສຶກຕັ້ງຝ່າຍສຶກຂັງ KA PDF ໃນມີກາຫືອັນວ່ານັ້ນເຕ ເຮົາຂ້າກໍອຳໄລຮູ້ຈອມ. ຄົນອັນໄລຫັນຍາມເຂົາເປັນປາງຕຶກກັນນັ້ນເຕ ລາດແນວ່າ ຈຸ້ມເຂົາຕໍ່ເອົາຄົນບາດເຈັບເຂົາກວ່າຕັ້ງຫຍອງເປັນປຸ້ນອໍ ລາດແນດັ່ງໃນ. ເມື່ອວັນທີ 3 ເດືອນຈຸນລາຍນັ້ນກໍໄລເປັນປາງຕຶກກັນທີ່ຕັ້ງຄອຍຫ້ວຍປັງ ຕັບສຶກຂັງ KA PDF ເຂົາມາປືດລຸມສຶກເຂົາໄວ້ໃນແກ່ວານລົງຕົງ ແລະ ວານກຸງໝາກໜ້ານັ້ນຢູ່ວ່າໃນ. ໃນພື້ນທີ່ທົ່ງໜອງຫຼົງແມ່ໄມ້ນັ້ນ ຕັບສຶກໂຮມປ້ອງ KA PDF ເຂົາກຸມກຳໄວ້ ເຕເອົາວານນ້ຳໝໍ້ການ ພາຍອອກຝັ່ງໜອງຕໍ່ເຖິງອິນມີ ແລະ ລູກຕີເສັ້ນຕາງແພຫ້ວຍປັງຕໍ່ເຖິງແໜຈາບ ເຈເວງຜາກັນໃນເຍົາ. ຕັບສຶກມານເຂົາປິກອຶດເສັ້ນຕາງອັນລູກຕີ ຕັບປັງຊາວສຶກລົງຕົງກວ່າສູ່ຕັ້ງວານອັນຕັບສຶກຂັງ KA PDF ເຂົາກຸມກຳໄວ້ນັ້ນເສຍເຍົາ. ໃນຄາວຕັ້ງເດືອນໃນ ຕາເຕຊິມເອົາຄືນນາລິນ ທົ່ງໜອງຫຼົງແມ່ໄມ້ທັງໝົດນັ້ນ ເຂົາເຕຈະໂທສຶກເຂົ້າລໍຕຶກມາຫາວໆແຮງໆໃນເຍົາ. ຕັບສຶກໂຮມຕຸມ KA PDF ໃນເມື່ອອ່ອນຕັ້ງຍາມເປັນຝ່າຍເຕການຕຶກຕໍ່ມາເສຍຕາ ຕອນຕາໄວ້ຫຼັງມາໃນ ເຂົາເປັນຝ່າຍຮັບມືຕຶກໄວ້ເສ ເອົາທີ່ຢູ່ໜ້າທີ່ແກດແຂລອຍໆໃນເຍົາ. ເຈົ້າລ້ານເອົາມີດແຕ້ງປັນຜູ້ລັກຕໍ່ປໍໄລຕາຍ ເຈົ້າລ້ານຜິດຢູ່ຄາຫ້າ. ຂ່າວຜູ້ລັກແຍ່ເອົາມີດແຕ້ງຕາຍ ພ້ອມກະລັກໂຄຂອງເปิ้ນທີ່ເວງຕາເລີ. ໃນຮ້ານຂາຍເຄື່ອງຄົວລົດເຄື່ອງທີ່ໜຶ່ງທີ່ເວງຕາເລີ ເຈຕອນຕາຂີ້ເຫຼັກນັ້ນ ມີຜູ້ລັກອັນເຂົ້າມາລັກຫຍິບເອົາເງິນໃນຂ້ອງເກັບໄວ້ເງິນ. ພ້ອມນັ້ນເຈົ້າລ້ານມາທົບຫັນເສ ເອົາມີດແຕ້ງຕາມໃສ່ຜູ້ລັກເຖິງທີ່ປໍໄລຕາຍກວ່າ. ວາຍນັ້ນເຈົ້າລ້ານກໍແຍ່ຕີຫຍັບກວ່າວ່າໃນ. ລອງໃນເຕກໍເປັນກວ່າວັນທີ 5/7 ເດືອນ 2026 ຍາມໄວວັນ ທີ່ວານກອງແກ ປອກ 3 ເວງຕາເລີ ເຈເວງຕາຂີ້ເຫຼັກ ເມືອງໃຕ້ປອດອອກ ຜູ້ລັກໃນຂີ່ລົດເຄື່ອງ PCX ເສມາລັກ ວາຍແຍ່ເຈົ້າລ້ານເອົາມີດແຕ້ງເຍົາ ມັນຂີ່ລົດມັນເສປາຍກວ່າຢູ່ທີ່ໂຮງຢາ ຮອຍມີດເຕອຳປໍເລິກເສຍຕາ ຍ້ອນເປີວ່າເລືອດມັນອອກນຳໜາແລ ຈັ່ງໄລລູ້ຕາຍກວ່າທີ່ໂຮງຢາ. ກໍອັນລູ້ຕາຍກວ່າໃນເຕກໍເປັນຄົນຊາຍ ຊື່ວ່າ ມຽວມິນອອງ ໄອຝັນ ອາຍຸ 38 ປີ ຢູ່ປອກປຸງທຸນ ເວງຕາຂີ້ເຫຼັກ. ເຈົ້າລ້ານເຕກໍແຍ່ຕີຫຍັບກຸມຂັງຕົວໄວ້ທີ່ໂຮງປະເລັກເວງຕາເລີ ຍ້ອນຕັ້ງຜິດໄລເຮັດຮ້າຍເຖິງທີ່ຄົນໄລລູ້ຕາຍວ່າໃນ. ຜູ້ລັກກໍໃນເປັນກໍອັນເລຫາລັກ ພົງຄົນທີ່ຕາຂີ້ເຫຼັກປໍໂຕກວ່າຕັ້ງເສັງ ລັກໃນຮ້ານຂາຍພົງ ລັກເຖິງໃນເຮືອນໃນເຢ ຄົນເມືອງໄລຮູ້ຂ່າວມັນເຊິ່ງໜັງໃນ ກຳພອງກໍວ່າວົດຕອບມັນເຍົາວ່າໃນ. ກ້ວຍໜ້າກໍເປັນເຈົ້າລ້ານຜິດຢູ່ຄາຫ້າ ທີ່ໄລເອົາມີດແຕ້ງປັນມັນຕໍ່ເຖິງປໍໄລຕາຍ. ພີ່ນ້ອງຜູ້ຖ່ອມຍິນເອົາຂ່າວຫັນເຖິງຈຶ່ງຫືກໍປັນຕັ້ງຫັນເຖິງໄວ້ໃຕ້ຄອມເມັນໃນໄລຢູ່ອໍ. ກຳກຳກຸ່ມທີ່ໄລຍອບໄລຢາເມົາກຳກ້ວຍ ກຶ່ງຕັ້ງໃນເມືອງໃຕ້ເມືອງມານໃນ ເປັນເມືອງອັນເຮັດອອກຢາເມົາກຳນຳເລີເສຍເปิ้ນສຸດໃນລຸ່ມຟ້າຢູ່ຄະໃນ. ທີ່ຮ້ານແມ່ສາຍທີ່ຍອບໄລຢາເຄ 110 ກິໂລກຣາມ ແລະ ຢາມ້າ 600,000 ເມັດ ທີ່ຄົນເມືອງມານກໍໜຶ່ງ. ເມື່ອວານວັນທີ 5/7 ເດືອນ 2026 ເຈົ້າໜ້າທີ່ຝ່າຍໂຮມລວມກິກຫຼານສອງຝັ່ງເມືອງໝາຍໜຶ່ງ ອັນມີທີ່ໂຄແມ່ສາຍຕາຂີ້ເຫຼັກເຂົາ ທີ່ຍອບໄລຢາເມົາກຳເຄຕາມິນ 111 ກິໂລກຣາມ ແລະ ຢາມ້າ 600,000 ເມັດ ທີ່ຄົນເມືອງມານກໍໜຶ່ງໃນເຍົາ. ເຈົ້າໜ້າທີ່ບໍລິຫານຝ່າຍເກັບຂອນລາດທີ່ຜູ້ສື່ຂ່າວເຂົາວ່າ ວັນທີ 5/7 ເດືອນ 2026 ຍາມກາງໃນໝອກ 10 ໂມງປາຍ 40 ມານິດນັ້ນ ພ້ອງຕຶກກົດທັດຄົນເຂົ້າອອກ ແລະ ໂຄເລງເຂົາຢູ່ນັ້ນມີລອງຖັງເທີມ ຖົງເນັງແຫ້ງອັນມີມິກໝາຍລາວຫ້າຫຼົງ ແລະ ຕັ້ງມິກໝາຍ 999 ອັນໃສ່ມາໃນຊາໝາກໄມ້ ແລະ ຜັກຂຽວ ເໜີລົດສາມລໍ້ລຳໜຶ່ງ ອັນລຸກຝັ່ງຕາຂີ້ເຫຼັກເຂົ້າມານັ້ນແລະ ຈັ່ງໄດ້ກວດທັດດ້ວຍໂຄອັນປາໃນນັ້ນຕັ້ງເສັງ ຈັ່ງໄດ້ຫັນຍາຖົງເນັງແຫ້ງສີຂຽວ ແລະ ສີເຫຼືອງຄຳ ຕັ້ງເສັງ 107 ຖົງ. ເມື່ອກີ່ດ້ວຍຖົງເຈົ້ານັ້ນຈຶ່ງໄດ້ຫັນໃສ່ໄວ້ຢາເມົາກຳ ອັນເປັນເຄຕາມິນ ນ້ຳໜັກ 111 ກິໂລກຣາມ ແລະ ຢາມ້າ 600,000 ເມັດໃນເຍົາ. ກ່ຽວເລື່ອງລອງໃນເສ ເຈົ້າໜ້າທີ່ເຂົາຕີຍອບໄວ້ຄົນຫໍລົດສາມລໍ້ ຊື່ຮ້ອງວ່າ ຂຸນເຕັງອູ ອາຍຸ 42 ປີ ຄົນເມືອງມານເສ ຖືກກວດທັດຊັບເສແທງໃນເຍົາ. ເມື່ອວັນທີ 4-7 ເດືອນ 2026 ໃນກໍ ເຈົ້າໜ້າທີ່ບໍລິຫານເຈເວັງແມ່ແຕງ ເຈຕອນກຽງໃໝ່ເຂົາຕີຍອບໄດ້ຢາມ້າ 5 ລ້ານປາຍ ອັນໃສ່ໄວ້ໃນຖົງອັນມີລິກມັນ ນາການີ ອັນລຸກຕັ້ງແຫຼນລິນເຂົ້າມາໃນເຍົາ. ເມື່ອຍາມກາງໃນເຊົ້າ ໝອກ 4 ໂມງເຄິ່ງ ເຈົ້າໜ້າທີ່ເຂົາລຳຈອມຕັ້ງຫຼັງກາກັບປາໄຮລັກສີດຳລຳໜຶ່ງ ອັນລຸກຕັ້ງເຈເວັງ ເວັງແຫງ ແຫຼນລິນເສ ເຂົ້າມາໃນພື້ນທີ່ ວານເມືອງຄອງ ເຈົ້າໜ້າທີ່ລຳຈອມເສມາຄືທີ່ວານປຸງແສງທອງ ເອີ່ງຂີ້ເຫຼັກ ເຈເວັງແມ່ແຕງ. ກ້ວຍກາຄົນຫໍກາເອົາກາມັນກຶດໄວ້ທີ່ຮິມຕາງເສ ແລ່ນປາຍກວ່າແປດໃນເທີນ. ໃນກາລຳນັ້ນຈັ່ງຊ້ຳໄດ້ຫັນຖົງອັນມີລິກມັນນາການີ 23 ຖົງ ແລະ ໃນມັນປາມາຢາມ້າຕັ້ງເສັງ 5,200,000 ເມັດ. ເມື່ອໜ້າໃນເຈົ້າໜ້າທີ່ເຂົາຕີຍອບໄດ້ລົດເຄື່ອງໜຶ່ງລຳ ອັນໄປ້ປາກເໜຕັ້ງກາລຳນັ້ນ. ຄົນຫໍລົດເຄື່ອງລາດວ່າ ໜ້າທີ່ມັນແຕ່ດ້ວຍປັນເສັ້ນຕາງ ຫຼານກວດທັດກ້ວຍ ໄດ້ກາຈ້າງ 6,000 ບາດໃນເຍົາ. ໃນກອງຍາແຈ້ງເຖິງເຍົາຄ່າ ຍິງມານຂາຍທີ່ສາມໂຕໃນເສ ຍາຄົນໄທເຂົາໂທແຈ້ງຕຳຫຼວດມາຕີຍອບ. ຍ້ອນເປັນນັ້ນແລະ ການຂາຍທີ່ສາມໂຕໃນເມືອງໄທນັ້ນມັນຜິດປັກເປິງຂະເນາະ ສັງວ່າປັນຄົນໄທເຂົາຮູ້ໃນອຳໄລລາລາຄ່າ. ມີນາງຍິງມານກໍໜຶ່ງຂາຍທີ່ສາມໂຕໃນເມືອງໄທ ຄົນໄທເຂົາຮູ້ເສ ໂທແຈ້ງຕຳຫຼວດມາຕີຍອບເຖິງທີ່ໃນຫ້ອງໃນຄາອໍ. ລອງໃນເດກໍເປັນກວ່າທີ່ຈັງຫວັດຊົນບຸລີ ທີ່ຫ້ອງແຖວທີ 1 ຂະເນາະ. ຍິງສາວມານກໍໃນອາຍຸໄດ້ 27 ປີ ຢູ່ທີ່ຫ້ອງແຖວສີຍາວກໍຊ້ຳຂາຍທີ່ປັນເปิ้ນ. ສັງວ່າເปิ้ນຊື້ມາໃນເຟສໃນລາຍເຈົ້ານັ້ນ ເปิ้ນຊື້ມາໝາຍເລກສັງຫຼາຍໆໃນກໍ ມັນນາງຊ້ຳຂຶ້ນແຕ້ມເສ ຮັບສົ່ງປັນເຈົ້າມືແທງຕາໜຶ່ງ. ມັນນາງເຕ້ເປັນຄົນກໍອັນຂາຍເສໄປກິນເປີເຊັນມັນກ້ວຍ. ສັງວ່າຂາຍໄດ້ 100 ໃນ ເຕໄດ້ກິນເປີເຊັນມັນ 20 ບາດ. ຄົນເມືອງໂຮມຕຸມເຂົາເຈີຈ້າອັນຢູ່ຈອມເຈີຫ້ອງແຖວເຈົ້ານັ້ນ ຮູ້ວ່າມັນນາງຂາຍທີ່ສາມໂຕໃນເສ ອ່ອນກັນມາຊື້ທີ່ມັນນາງຕັ້ງນຳຕັ້ງຫຼາຍຢູ່. ຄົນໄທເຂົາຊ້ຳໄດ້ຮູ້ເສ ຈັ່ງໄດ້ໂທແຈ້ງເຈົ້າໜ້າທີ່ຕຳຫຼວດມາຍອບເຖິງທີ່ໃນຫ້ອງໃນຄາອໍ. ຍ້ອນເປັນນັ້ນແລະ ພີ່ນ້ອງໄທເຂົາກໍເຈີຈ້າອັນຂາຍທີ່ສາມໂຕເຈົ້ານັ້ນ ຖືກລີຟັງສະຕິກັນພ້ອງຂະນະ ກົງຍາຄົນໄທເຂົາລັກໂທແຈ້ງຕຳຫຼວດເສມາຍອບເຮົາ. ລີໂກລີພານເຕ້ໆຄ່າ ທົບຫັນໂຕຕາຍຄົນ ຍາແຕບເປັນປິດເປັນປອດເສ ໃສ່ໄວ້ໃນຖົງລຳ. ລອງໃນກໍໄດ້ເປັນກວ່າທີ່ເມືອງກຳປູເຈຍໃນຄາອໍ. ມີຄົນຊາຍສອງກໍ ຍາເອົາຕາຍເສຍກໍແຕບເປັນປິດເປັນປອດເສ ໃສ່ໄວ້ໃນຖົງລຳ ຂຶ້ນກໍເອົາວາງໄວ້ຕັ້ງເຂົ້າເວັງປອຍເປດໃນຄາອໍ. ຄົນຊາຍສອງກໍນັ້ນເປັນຄົນຜິວຂາວ ແລບເຕເປັນຄົນນອກເມືອງ. ລອງໃນກໍໄດ້ເປັນກວ່າເມື່ອວັນທີ 4-7 ເດືອນ 2026 ມີໝາຝູງໜຶ່ງໄດ້ກວ່າກັບກິນເນື້ອຄົນທີ່ຮິມຖົງລຳເຈົ້ານັ້ນ. ຄົນເມືອງເຂົາຈັ່ງໄດ້ກວ່າປຶດດ້ວຍຖົງລຳນັ້ນເສ ໄດ້ຫັນວ່າເປັນໂຕຕາຍຄົນໃນແລະ ຈັ່ງໄດ້ແຈ້ງເຈົ້າໜ້າທີ່. ເຈົ້າໜ້າທີ່ຜູ້ມີບຸນພອນເຂົາໃນກໍຈັ່ງໄດ້ມາກວດທັດດ້ວຍເສ ມາປຶດດ້ວຍຖົງລຳເຈົ້ານັ້ນເສ ໄດ້ຮູ້ວ່າເປັນໂຕຕາຍຄົນຊາຍສອງກໍ ເປັນຄົນຜິວຂາວ ແລະ ຊ້ຳລາຍໄວ້ ກ້ວຍອຳຮູ້ວ່າເປັນຄົນເຄືໃດເມືອງໃດ. ໄດ້ກວ່າກວດແຈດດ້ວຍໂຕຕາຍເຈົ້ານັ້ນເສ ຄາດລຳວ່າແລບຕາຍມາໄດ້ 4-5 ວັນແລ້ວ. ຍ້ອນເປີວ່າໂຕຕາຍເຈົ້ານັ້ນເນົ່າແລ້ວ ແລະ ໄອຕູໄອເໝັນໃນກໍປໍເໝັນລົງກວ່າເສັງ. ຍ້ອນສັງແລະເຂົາຖືກຂ້າແຫມຕາຍ ເຂົາເປັນຄົນເມືອງໃດໃນເຈົ້ານັ້ນແທ້ ເຈົ້າໜ້າທີ່ຜູ້ມີບຸນພອນເຂົາກໍຕຶກໄດ້ເກັບເອົາຂໍ້ມູນມັນເສ ເຕກວ່າກວດແຈດທັດດ້ວຍຫຼີໆງາມໆ. ໄດ້ວ່າກັບປານຍາມແຕ່ຫຼຽວໃນ ລອກລາຍເອົາກັນຕາຍກໍມີເຈມີຍໍເຕ້ໆຂະໄນ ເອົາຕາຍເສຍມກາແຕບເປັນປິດເປັນປອດປາເຖິງລູກກ່ອນ.